ሰላም ዐለይኩም ሓይሳም ወሓይሳት መጣብለት ቴሌፍዝዮን ኤረትርያ፣ ምን እሊ እንዴ ቴለ እግል ዮም ምሴት ዱሉይ ለሀለ አክባር እንቀድመልኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ አርእሱ። ዲብ አቅሊም ጋሽ በርከ ድንጉር ለጸንሐ ወራታት ሐርስ ከረም ምን ግርበት ጁላይ ሰኒ ልትሰርገል ህላ። እት አቅሊም ግብለት በሐር ቀያሕ ከደማት ሕክምና ዕንታት እግል አርበቦት ወአትፋዝዖት ፍገሪት ሰኔት ረከበት። እት አቅሊም ዐንሰባ ፈሀም ሸዐብ ዲብ አግቡይ ዐደዮ ወዳፍዖት ኮቪድ 19 ሸባባት ለልትሐመድ ዶር ቀደመው። ዲብ ድወል ላቲን አሜሪካ እብ ኮሮና ቫይረስ ለሞተው ዝያድ 200,000 በጽሐው። ሕኩመት አፍጋኒስታን ዝያድ 300 አንፋር ጣልባን ዐጠቀት። እት ህንድ ዲብ ሐልፈ ሰለስ አምዕል 86 ነፈር ምን ቃኑን በረ ላቱ ስተይ ለመድ እንዴ ሰተው ሞተው። ዲብ አፋሕ ክፋል አቅሊም ጋሽ በርካ ምስል መትአካር ዝላም ድንጉር ለጸንሐ ወራታት ሐርስ ከረም ምን ደንጎበ ናይ ወርሕ ጁላይ እንዴ አንበተ ሰኒ ልትሰርገል ህለ። እሊ ለከስስ ተቅሪር ሀለ እግልና ካታም ጽበጡ ምን መንሱር ዑስማን። እት ፈሬዕ ውዛረት ሐርስ ናይለ አቅሊም መስኡል ዐማር አዝረአት አሰይድ ነጋሲ ሀብተሚካኤል እግል ኤሪና እተ ለሀበየ ሐብሬ፣ እትለ ሰነት እላ እብ ደረጀት አቅሊም 240,000 ሄክታር አካል ቅርጡጥ ወአዝረአት ዜድ እግል ልትዘራእ ስታት ጋብእ ክም ዐላ፣ ምናተ እብ ሰበብ ሕማም ኮሮና ቫይረስ ወመትአካር ዝላም ሽብህ ሰበት ተዐንቀፋ እግል ልንቀስ ክም ቀድር ሐቆለ ሐበራ፣ ሐረስቶት እግለ እንቡት ለሀላ ሰእዮብ ለለሀይብ ሒን ከረም እብ ዋጅብ እግል ልትነፈዖ እቡ ምስል ወቅት ልትባደሮ ክም ሀለው ሸርሐ። ሓለት ዝላም እበ ከስስ ህዬ አሰይድ ነጋሲ፣ እት ደነግብ ናይ ወርሕ ማዮ ሕልፍ ሕልፍ እንዴ ቤላ ሸበህ ቅያስ ለዐለት እግለ ዝላም ሐቆለ ሰጀለ፣ ዲብ ወርሕ ጁን ህዬ እብ ተማሙ ወዝያድ ሰር ናይ ወርሕ ጁላይ ዲብ ለፌሓ ድዋራት ክም ኢዘልመት፣ ምን ሳልስ ሳምን ናይ ወርሕ ጁላይ እንዴ አንበተ ህዬ፣ እብ መትመዳድ ወቅያስ ሰእየት ለተሀይብ ዝላም ዲብ ኩሉ ድዋራት ዘልም ክም ህሌት ሸርሐ። ሸዐብ እብ አግቡይ ለመድ እተ ክምሰልሁመ እብ ናይ ብሕታ ወናይ ሕኩመት ትራክተራት እንዴ ትነፈዐ፣ ወራታት ሐርስ ሰርግል ክም ህላ፣ ለእብ ሕኩመት ለትወዘዐያ ትራክተራት ህዬ እብ ዐውል ወለለሀይባሁ ከደማት ለሔሰያ ክምተን፣ ሸዐብ ሰእየት ዐባይ ክም ወደ እተን ሐቆለ ወደሐ፣ ዮም ዓመት ላኪን ምስል መትአካረን ወሑዳት ክምተን አፍሀማ። አሰይድ ነጋሲ እት ደንጎባ፣ ዲብ ቀር አፍሪቅያ ለህሌት ሓለት ሜትሮሎጂ፣ ዝላም ከረም እግል ሪም ለቤለ ወቅት እግል ተአተላሌ ሰበት ትትሰኤ፣ ሐረስቶት እንዴ ኢልትሀለጎ አሽቃላቶም እግል ለአተላሉ፣ አስክ እለ ሐርስ እንቡታም ለኢሀለው ህዬ፣ እት ወክድ ሐጪር ዘርእ እግል ልሕረው ምክር ሐቆለ ሓለፋ፣ ዐንበጠ እግል ኢልትረኤ ትሉሉይ መታብዐት ወታየኖት እግል ሊደው አትፋቀደ። እት እቅሊም ጋሽ በርካ፣ እብ ዝላም ከረም ለልትዐመር ሐድ 400,000 ሄክታር ዲብ ለሀሌ፣ እት ክል ሰነት ለልትዐመር ላኪን ሐድ 200,000 ሄክታር ክምሰልቱ፣ ምን ፈሬዕ ውዛረት ሐርስ ናይለ አቅሊም ለትረከበት ሐብሬ ተአፍህም። እት አቅሊም ግብለት በሐር ቀያሕ ከደማት ሕክምና ዕንታት እግል አርሐቦት ወመትነፍዖት ሸዐብ እግል ልዕቤ ለገብእ ጅህድ ወአትፋዝዖት ፍገሪት ሰኔት ትትረከብ ምኑ ክምሰል ህሌት ሸርሐ። እት እስብዳልየት ዐሰብ በዐል መቅደረት ዐመልያት ቅርሐት ነርስ ገብሬ ሀይለ ሚካኤል፣ ዲብለ እስብዳልየት እብ ሕድት መቅደረት ለአንበተ ሕክምና ዕንታት፣ እትሊ ወክድ እሊ ዐመልያት ቅርሐት፣ አሽቃል ናዙር፣ ፍሑሳት ወሕክምና እግለ እንዴ ለአትቃብሎ ለልሳረው ወእንዴ ረግደው ሕክምናሆም ለታብዖ ለከምክም ከደማት ክምሰል ለህይብ አብርሀ። ዲብ አወላይት ክፍለት ናይ እላ ሰነት ጎና ዕልብ ናይላ እንዴ ረግደው ሕክምናሆም ለታብዐው ምስለ ናይ ሐልፈት ሰነት ዲብ ልትመጣወር 100 ምን 100 ዐቦት ክምሰል አምጽአ፣ 60 ምእታይት ምኖም ህዬ ናይ ቅርሐት ወአብዕድ ዐመልያት ክምሰል ገብአ እግሎም ለሐበረ ነርስ ገብሬ፣ እንዴ ሸቃ ዲብ መትነፈዐቱ ለትወዘዐ ናዙር ዕንታት ህዬ እብ 112 ምእታይት ክምሰል ወሰከ አከደ። ሕክምና ዕንታት ደረሰ እበ ከስስ ህዬ ዝያድ 11,000 ደረሳይ ለሻረከው ዲብ ተእሂል ወተፍቲሽ በራምጃት ክምሰል ገአ፣ እግለ ናይ ዕንታት ድዕፍ ለጸንሐ ዲቦም 89 ደረሳይ ናዙር ክምሰል ወዘዐቶም ነርስ ገብሬ እብ ተውሳክ ሸርሐ። በዐል መቅደረት ዐመልያት ቅርሐት ነርስ ገብረ ሀይለሚካኤል ዲብ ደንጎበ፣ ዲብ መቅደረት አዳም ወአላት ለትትረአ ዐቦት፣ ዲብ በቃዐት ወአትማም ከደማት ፍገሪት ዐባይ ክምሰል በ ሐቆለ ሐበረ። ከደማት ዐመልያት ዕንታት ለገብእ ዲበ ቁርፈት እግል ኩሉ ጅንስ ዐመልያት ከደማት ለተህይብ ሰበት ተ፣ ሐል እግል ልትባሰር እግላ ትፋነ። እት አቅሊም ዐንሰበ ፈሀም ሸዐብ ዲብ አግቡይ ዐደዮት ዳፍዖት ኮቪድ 19 ዲብ ዓበዮት ወመጥራያም እጅትማዒ ዲብ መአሰሳት ከደማት እጅትማዕየት እግል ልትአከድ ሸባባት ለልትሐመድ ዶር ቀድሞ ዐለው። ለዲብ ምዴርያት እብ ፈዛዐት ወምራድ ሸቁ ለህለው ሸባባት ሸዐብ ዲበ ልትጀማዕ ዲብ ድዋር ዲብ ለሐድሮ፣ እብ ሰበት አህምየት መሕበራይ መጥራያም መሓደራት ለህይቦ ወለሕማም እግል ልትከረዕ ዶሮም ቀድሞ ክምሰል ህለው ተአምረ። ቀዱም ለህለው ዶር ክምሰል መዋጥኒን ዋጅቦም ክምሰልቱ እንዴ ሸርሐው ለሸባባት መዓወነት ሸዐብ እብ ዓመት ወመአሰሳት ሕኩመት እብ ፍንቲት እግል ኢትትፈንተዮም አትፋቀደው። ቶም እግል እንዴ አትለው ዲብ እሊ ወክድ እሊ ፈሀም ሙጅተማዕ ዲብ ሕማም ኮሮና ቫይረስ ወአግቡይ ዳፍዖት ዐቢ ምንመ ሀላ፣ ዲብ ፈዓልየቱ ላኪን እብ ፍንቲት ዲብ መአሰሳት ዓፍየት ልትከየድ ሰበት ሀላ፣ ሸዐብ እብ ብዝሔ ዲበ ልትጀማዕ ዲብ መአሰሳት ከደማት እጅትማዕየት አግደ ህዬ መአሰሳት ዓፍየት መትራያም እጅትማዒ እግል ልትሐፈዝ ከድሞ ክምሰል ሀለው ሸርሐው። እት ፈሬዕ መሕበር ወጠን ሸባባት ወደረሰ ኤረትርያ አቅሊም ዐንሰበ መስኡለት መሻሬዕ ሸምላ ገብረክዳን እብ ጀሀታ፣ ለእብ ሸባብ ገብእ ለሀለ ወራታት ምራድ አግዳ ሀደፉ ደማነት ደሐን ሸዐብ ወሕኩመት ክምሰልቱ እንዴ ሸርሐት፣ መዓወነት ሙጅተማዕ እግል ኢትትፈንተዮም አትፋቀደት። ዲብ ዮም 30 ጁላይ ዲብ አውለት ለዘልመት ዝላም ድቅብት መሓዝ ላባ ምን ቅያስ ወለዐል ሰበት መልአ ዲባ ለልሐልፋ አውርሐት እብ ነሐር ወአብዕረት ለሰና ዐግምት ቅንጻል ጻውራ ወደብረት ምስል መጃሪሁ ክምሰል ደመራ ወኪል ኤሬና ሐበራ። እብ ለጀሬት ብቆት ዲብ መንፈዐት ሐርስ እግል ልብዓል ለወጅበ ወሐይዝ ዲብ በሐር ልትክዕ ሰበት ዐለ እግል ልትዐመር ለዐለት እግሉ 1550 ሄክታር ዲብ ብቆት ክሩይ ክምሰል ሀለ እዳረት ምዴርየት ሽዕብ ሸርሐት። እት ቅብለት መንሸብ ለሀላ 125 ምትር ለሪሙ 800 ሄክታር ለለአሰተ ዐግም ቅንጻል እብ ተማሙ ዲብ ልትደመር 250 ምትር ለሪም ለቡ ዐግም ደብረቴ ናይ 9 ምትር ቀራር ዋዲ ክምሰል ሀላ ለሐብሬ ተአፍህም። ሐረስቶት ሽዕብ ዲብ ሐልፈው ሰለስ ወሬሕ መቅደረቶም እንዴ አትመቃርሐው፣ ዐግምት እግል ለአስኑ ኬዋ ምን መሰርግለው ለደነ ውሒዝ ድቁብ ሰበት ዐላ፣ ዲብ ዐግምት ወሐርሶም መሸርሸር ትርበት ክምሰል ሰበባ እንዴ አከደው፣ እዳረት ምዴርየት ሰዳይት ማሸነሪ ሻፍገት ክምሰል ተአትሐዜ አትፋቀደት። እሊ ክንዲቱ ዲብ እዳረት ደዋይሕ ገድገድ ለሀለ ዐግምት እብ ሰዳይት ማሸነሪ ሰበት ጠፍሐ አርድ ሐርስ እንዴ ሰተ እግል ልትዘረእ ዱሉይ ክምሰል ሀላ ተአምረ። እት ዐድ ወካርጅ ለነብሮ ናይ ሰከን ወመአሰሳት አብያት ለቦም መዋጥኒን እግል ጀሃቶም ስምሐ ክራይ አብያት ወደው። እሊ ለከስስ ተቅሪር ሀለ እግልና ከታም ጽበጡ ምን ዓሻ ዑስማን። ተቅሪር አቅሊም ምግብ ክመ ለሐብሩ፣ ዲብ እዳረት ወክድባ ዲብ ሽዌደን ለነብር አሰይድ ተክለ ሰንበት ዑቅባስላሴ እግል ሰለስ መትካርየት ናይ ወሬሕ፣ አሰይድ ገብረእዝጋብሄር ገብረስላሴ እግል ክልኤ መትካርየት ናይ ክልኤ ወሬሕ፣ አሰይድ ረዘነ አረፌ እግል ኦሮት መትካርያይ ናይ ክልኤ ወሬሕ፣ አሰይድ እማህጼን በረከትአብ እግል ኦሮት መትካርያይ ናይ ክልኤ ወሬሕ፣ አሰይድ ዑቅባ ገርጊሽ አብርሃም እግል ዎሮት መትካርያይ ናይ ወሬሕ፣ ገነት ተክሌ እግል ሰለስ መትካርየት ናይ ክልኤ ወሬሕ፣ ሀብተጋብር ሚካኤል እግል ኦሮት መትካርያይ ናይ ሰለስ ወሬሕ፣ ስማ እግል ትሸረሕ ለኢሐዜት እግል ኦሮት መትካርያይ ናይ ክልኤ ወሬሕ፣ አሰይድ ሳምሶም አፍወርቂ እግል ክልኤ መትካርየት ናይ ወሬሕ፣ ስማ እግል ትሸረሕ ለኢሐዜት እግል ኦሮት መትካርያይ ናይ አርበዕ ወሬሕ፣ ስሙ እግል ትሸረሕ ለኢሐዛ እግል አርበዕ መትካርየት ናይ ወሬሕ፣ መምህር ጸጋይ ተወልደብርሃን እግል ሰማን መትካርየት ናይ ክልኤ ወሬሕ፣ ዲብ ጀርመን ለትነብር ሻሎም ገብረሂወት እግል ክልኤ መትካርየት አስክ ኮሮና ምን ዐድነ ሰርት፣ ተክአ ሀይሌ እግል ክልኤ መትካርየት ናይ ክልኤ ወሬሕ፣ ልኡል ቀሽ ሀብተስላሴ ህዬ እግል ኦሮት መትካርያይ ናይ ወሬሕ ክራይ ሳምሐዎም። ሕድ እበ ሸብህ ዲብ እዳረት ምዴርየት ዐዳገ ሐሙስ አሰይደ ፋና ሀብተማርያም እግል ሐቲ መትካርያይት ናይ ክልኤ ወሬሕ፣ አሰይደ አበባ አርአያ እግል ሐቲ መአሰሰት ናይ ክልኤ ወሬሕ፣ እት እዳረት ምዴርየት ፓራዲዞ ዲብ ሽዌደን ለነብራ አሰይዳ ዘውዲ ክብሮም፣ አሰይዳ ትብለጽ ክብሮም፣ አሰይዳ አልጋኔሽ ክብሮም እግል 11 መትካርየት ክል ምኖም ከናይ ሰለስ ወሬሕ፣ ዲብ ጀርመን ለነብሮ አሰይድ ዘካርያስ ነጋሲ ምስል ጼዋሁ አሰይዳ ወይኒ ጴጥሮስ እግል ሰማን መትካርየት ናይ ሰለስ ወሬሕ፣ እት ኖርወይ ለነብር አሰይድ በየነ ሀይሌ እግል ሐምስ መትካርየት ናይ ክልኤ ወሬሕ፣ ስካን ብሪጣንያ አሰይድ ገብረመስቀል መዓሾ ምስል ጼዋሁ አሰይዳ ንግስቲ በርሄ እግል ኦሮት መትካርያይ ናይ ክልኤ ወሬሕ፣ ዲብ ሽዌደን ለነብር አሰይድ ሐይለአብ ተስፋይ ምስል ጼዋሁ አሰይዳ ክብራ ወልደምካኤል እግል ኦሮት መትካርያይ ናይ ክልኤ ወሬሕ፣ ዓይለት መርሑም ዮሴፍ ገብረ እንድርያስ እግል አርበዕ መትካርየት ናይ ክልኤ ወሬሕ፣ አሰይድ ወልደአብ ዑቅባጼን እግል ስስ መትካርየት ናይ ወሬሕ፣ ዓይለት መርሑም ብርሃነ ሀይሉ እግል ኦሮት መትካርያይ ናይ ወሬሕ፣ አሰይደ ለተብርሃን ተወልደ መድህን እግል ኦሮት መትካርያይ ናይ ክልኤ ወሬሕ፣ እተ ክምሰልሁመ አሰይድ መልአኩ አብርሃ እግል ሰለስ መትካርየት ናይ ክልኤ ወሬሕ ክራይ ጠለቀዎም። እት እዳረት ደዋይሕ ቀሐውተ ህዬ፣ ስካን ጀርመን አሰይድ ገብረሂወት ሀብተማርያም ምስል ጼዋሁ አሰይደ ለተኪዳን ተስፋይ እግል አርበዕ መትካርየት ናይ ክልኤ ወሬሕ፣ እት እዳረት ምዴርየት አክርያ አሰይዳ አመተ ግዴ እግል ሰብዕ መትካርየት ናይ ወሬሕ፣ ስማ እግል ትሸረሕ ለኢሐዜት ምን ስካን ገዛ ዑበል እግል ስስ መትካርየት ናይ ክልኤ ወሬሕ፣ እት አሜሪካ ለነብሮ አሰይድ ዘካርያስ ወልደአብ ምስል ጼዋሁ አሰይደ ፍረወይኒ መብራህቱ እግል ክልኤ መትካርየት ናይ አርበዕ ወሬሕ፣ ዲብ ብሪጣንያ ለትነብር ኑርያ ዕመር እግል ኦሮት መትካርያይ ናይ ክልኤ ወሬሕ፣ እት አሜሪካ ለትነብር አሰይደ አበባ ነጋሽ እግል ኦሮት መትካርያይ ናይ ወሬሕ፣ ዌርሰት አሰይድ አስፍሃ ገብረአብ ወይሕደጎ አባይ እግል ክልኤ መትካርየት ናይ ክልኤ ወሬሕ ክራይ ሳምሐዎም። አክባር ካርጅ ልትላሌ መታብዐት በኪተት። ድወል ላቲን አሜሪካ እብ ኮሮና ቫይረስ ለሞተው ዝያድ 200 አልፍ ክምሰል በጽሐው ተቃሪር ዓፍየት ሐበራ። ዝያድ 70 ምእታይት ምነ ዕልብ ዲብ ብራዚል ወሜክሲኮ ክምሰል ሰጀለ ለተቃሪር ለፍሞ። ዲብ ብራዚል እባ ገሽለት እብ ዓመት ሐድ 94 አልፍ፣ ዲብ ሜክሲኮ ህዬ ዝያድ 74 አልፍ ነፈር ክምሰል ሞተውመ ልትሀደግ። እብ አሳስ ተቅሪር ዓፍየት እብ ደረጀት ዐለም እብ ኮሮና ቫይረስ ለሞተው ዝያድ 18 ሚልዮን ለሐልፎ ዲብ ሀለው፣ ሐድ 700 አልፍ ክምሰል ሞተውመ ልትአመር። ለገሽለት እግል ሀወኖት ለትሰዴ ፍድይት እግል ትጠወር ለገብአ እድንያይ ጅህድ አስክ እለ ፍገሪት ኢትረከበት ምኑ። ገሽለት ኮሮና ቫይረስ ዲብ ወሬሕ ዲሰምበር ሰነት 2019 ክምሰል አንበተ ወእት ሸፋገት ዲብ ክለ ዐለም ልልዕል ሀላ ሕማም ቱ። ሕኩመት አፍጋኒስታን ዝያድ 300 አንፋር ጣልባን እብ ተውሳክ ክምሰል ጠለቀት ዔማታት አክባር ሀይአት ለዐድ እንዴ ዘክረየ ሐብረ። ለምስዳር በሊሰ ጣልባን ለነስአያ ናይ ዶሉ መባደረት አብጠሮት ዘብጥ ክምሰልተ ሕኩመት አፍጋኒስታን አተመረት። ለሕኩመት ለሐሽም እብ መናሰበት ዒድ አልአድሓ ለነስአያ ናይ ሰለስ አምዕል ምስዳር አብጠሮት ዘብጥ እንዴ ትከበተት፣ እግል ህድግ ክልኤ ለጀህት አርድየት እግል ትጥፈሐ ሰእየት ክምሰል በ ክምሰል ሐበረትመ ልትፈቀድ። ለምስዳር እስክ ዮም 2 ኦጎስት ሳብተት ክምሰል ወዐለትመ ተቃሪር ሐብረው። ዲብ ለሐልፈ ወሬሕ ፌብራይር ፍንጌ አሜሪካ ወጣልባን ሐቆ ለትፈረመት እትፋቅየት ሰላም፣ ሕኩመት አፍጋኒስታን እብ ዓመት 4900 አንፋር ሐሽም ጣልባን ክምሰል ጠለቀው ልትሀደግ። ለፍንጌ አሜሪካ ወጣልባን ለትበጽሐት እትፋቅየት፣ አሜሪካ ዴሸ ምን አፍጋኒስታን እግል ተፍግር፣ ጣልባን ህዬ ህጁማት እግል ለአብጥር ወሕኩመት አፍጋኒስታን አሲሪን ጣልባን እግል ትጠልቅ ለልብሎ ንቃጥ ለትከምክም ዐለት። እት ህንድ ዲብ ሐልፈ ሰለስ ምዕል 86 ነፈር ምን ቃኑን በረ ላቱ ስተይ ዓዳት ሐቆ ለሰተው ክምሰል ሞተው ምን ለባካት ለትቀደመ አክባር አፍሀመ። እሊ ዲብ ውላየት ፑንጃብ ለሳደፈ ሓድስ፣ ዲብ ህንድ እለ ሰነት እለ ምን ለሳደፈ ክእኒ ለመስል ብቆት ለዐቤት ከሳር እንሳንየት ለአጅረ ጋብእ ህለ። ፖሊስ ህንድ ዲበ ጀሪመት እዴ ቦም ለቴለቶም ብዝሓም አንፋር ሐን መራቀበት ቃኑን ኡቲት ህሌት። እት ህንድ ክል ሰነት እብ ወግም ሐድ 1000 ነፈር ምን ቃኑን በረ ላቱ ስተይ ዓዳት እንዴ ሰተው ክምሰል መይቶ ተቃሪር ሸርሖ። ለዛሂረት ለዲብ ሰነት 2019 ዝያድ 200 ነፈር አርወሐቶም ክምሰል ሐግለው ለተቃሪር እብ ተውሳክ ለሐብሮ። ሓይሳም ወሓይሳት መጣብላትና አክባር ዲብ ለታማ ሰላመት ንትርኤ።